ܩܪܝ ܐܘܟܬܘ ܩܕܝܫܘ، ܗܝܐ ܐܝܡܠܬܘ ܕܐܠܗܘ ܝܘ. ܫܡܥ ܩܘܠܐ ܕܐܠܗܘ. ܐܘ ܐܠܗܘ ܪܒܘ ܕܟܬ ܝܘܣܟ ܟܘܟܘܪܟ ܐܥܠܘܟ، ܐܝ ܚܘܒܝܕܐ ܐܕܝܘܡܐ ܟܒܘܚܙܝܘ ܠܘܟ. ܒܐܝ ܘܣܝܛܐ ܕܐܝ ܡܬܝܕܐ ܟܘܒܐ ܠܘܟ ܐܝ ܕܚܬܘ ܟܡܠܬܘ ܒܚܩ ܕܘ ܕܪܒܘ ܕܐܝ ܦܨܝܚܘܬܘ ܘܕܘ ܫܠܘܡܘ. ܝܫܘܥ ܐܘ ܢܘܗܪܘ ܕܘ ܥܠܡܘ ܝܘ. ܝܘܚܢܢ 8 ܡܢܝܘܢܘ 12. ܕܥܪ ܝܫܘܥ ܘܐܡܪܠܐ ܠܗ: ܐܘܢܘܢ ܐܘ ܢܘܗܪܘ ܕܘ ܥܠܡܘ. ܡܢ ܕܘܬܐ ܒܬܪܝ ܠܐ ܟܡܗܠܟ ܒܘ ܥܡܛܘܢܘ، ܠܐ ܟܡܗܠܟ ܒܐܝ ܥܬܡܐ، ܐܠܘ ܟܚܘܙܐ ܐܘ ܢܘܗܪܘ ܕܚܝ̈ܐ. ܬܫܥܝܬܘ ܕܚܕ ܓܒܪܘ ܣܡܝܘ ܘܗܡ ܓܪܘ. ܚܕܘ ܐܬܬܘ ܡܣܝܘܢܪ ܒܫܪܘܢܝܬܘ ܒܬ ܛܘܪ̈ܘܢܐ ܕܠܒܢܘܢ، ܡܥܙܡܘܐ ܟܠ ܝܘܡܘ ܥܨܪܝܐ ܛܠܘܝܐ ܢܥܝܡܐ ܠܓܒܐ ܕܕܡܠܦܠܗ ܐܘܩܪܘܝܘ. ܘܥܡܘ ܡܕܢܘ ܡܚܟܘܠܗ ܡܐ ܡܘܪܢ ܝܫܘܥ ܡܫܝܚܘ. ܒܝܢܘܬܝܗ ܟܬܘܐ ܚܙܠܡ ܚܕ ܓܒܪܘ ܕܟܬܘܐ ܣܡܝܘ ܘܗܡ ܓܪܘ. ܚܕܘ ܚܒܪܘ ܕܝܕܐ ܐܡܪܠܐ ܠܗ: ܡܘܦܩ ܐܘܣܘܢܘ، ܠܘ ܟܫܘܡܥ ܡܘܡܕܐ ܕܟܘܡܚܟܬ ܠܢܥܝܡܐ، ܘܗܝܐ ܟܘܡܥܓܙ ܒܘ ܙܒܢܘ ܕܟܘܡܠܦܬ. ܘܡܕܢܘ ܠܝ ܒܣܝܡܠܗ، ܐܡܪܠܐ ܐܝ ܡܣܝܘܢܓܢ ܐܝ ܡܒܫܪܘܢܝܬܘ. ܥܠ ܐܝ ܛܠܝܬܘ ܕܟܘܚܝܪܘ ܐܥܠܗ، ܐܝܕܝ ܗܝܣܬܐ ܗܘ ܟܬܬܝܘ. ܘܗܘܟܐ ܟܠ ܥܨܪܝܐ ܐܘܣܘܢܘ ܐܘܬܐ ܥܡ ܐܝ ܛܠܝܬܝܘ. ܐܬܝ ܠܐܝ ܡܣܝܘܢܓܢ، ܠܐܝ ܡܒܫܪܘܢܝܬܘ، ܚܕ ܪܥܝܘܢܘ، ܚܕ ܐܦܬܟܪ. ܡܕܠܐ ܐܝܕܐ ܕܘܣܘܘ ܘܟܬܘܠܐ ܒܥܪܒܝ ܐܘ ܚܒܪܘ ܐܠܗܘ. ܗܝܐ ܦܗܡ ܘܐܡܪܠܗ ܐܘ ܡܕܐ ܕܟܬܘܠܐ ܥܠ ܐܝܕܗ. ܝܘܡܘ ܒܬܪ ܡܕܘܡܠܐ ܘܟܬܘܠܐ ܥܠ ܐܝܕܗ ܕܝܣܐ. ܥܠ ܕܗܘܟܐ ܐܠܗܘ ܪܚܡܠܗ. ܘܝܘܡܘ ܕܬܠܘܬܘ ܟܬܘܠܐ ܕܝܣܐ: ܥܠ ܕܗܘܟܐ ܐܠܗܘ ܪܚܡܠܗ ܐܘ ܥܠܡܘ. ܡܕܘܡܠܐ ܗܘܟܐ ܗܘܠ ܐܘܣܘܘ ܦܗܡ ܘܝܠܦ ܝܘܚܢܢ 3 ܘܡܢܝܘܢܘ ܕ16. ܡܘܡܓܠܝܘܢ. ܥܠ ܕܗܘܟܐ ܐܠܗܘ ܪܚܡܠܗ ܐܘ ܥܠܡܘ، ܕܗܘܠܗ ܐܘ ܒܪܝܕܐ ܐܘ ܝܚܝܕܘܝܘ، ܕܕܟܠ ܡܢ ܕܡܗܝܡܢ ܐܒܗ ܠܘ ܗܘܠܟ، ܐܠܘ ܕܗܘܐ ܠܗ ܚܝ̈ܐ ܕܠܥܠܡ. ܡܘ ܝܘܡܘ ܘܐܙܘܠܘ ܐܘܣܘܘ ܟܠ ܝܘܡܘ ܝܘܬܒܐ ܒܫܘܩܘ، ܘܒܩܘܠܘ ܥܠܘܝܘ ܐܘܡܪܘܐ ܐܘ ܡܢܝܘܢܢܘ ܕܐܘܢܓܠܝܘܢ. ܥܠ ܕܗܘܟܐ ܐܠܗܘ ܪܚܡܠܗ ܐܘ ܥܠܡܘ، ܕܗܘܠܗ ܐܘ ܒܪܝܕܐ ܐܘ ܝܚܝܕܘܝܘ، ܕܕܟܠ ܡܢ ܕܡܗܝܡܢ ܐܒܗ ܠܘ ܗܘܠܟ، ܐܠܘ ܕܗܘܐ ܠܗ ܚܝ̈ܐ ܕܠܥܠܡ. ܘܟܠ ܡܢ ܫܘܦܥܘܐ ܬܡܘ ܩܘܕܪܘܐ ܕܫܘܡܥ ܒܡܢܘܐ ܗܘܠܗ ܠܒܗ ܫܠܘܡܘ ܘܦܨܝܚܘܬܘ. ܛܝܛܘܣ 2 ܡܢܝܘܢܘ 11 ܗܘܠ 14. ܐܝܬ ܛܝܒܘܬܐ ܕܐܠܗܐ ܒܝܫܘܥ ܘܐܘ ܗܠܟܐ ܕܟܠܝܨܐ. ܥܠ ܕܓܠܝܐ ܐܝ ܛܝܒܘܬܐ ܕܐܠܗܐ ܘܕܟܒܐ ܚܝ̈ܐ ܠܟܠ ܠܐܢܫ̈ܐ ܟܠܗ ܕܡܗܝܡܢܝ. ܘܟܡܠܦܐ ܠܢ ܕܟܦܪܝܢܐ ܒܐܝ ܚܛܝܬܐ ܘܒܪܓܝܓܘܬܐ ܕܐܘ ܥܠܡܢܐ. ܘܚܝܝܢܐ، ܥܝܫܝܢܐ ܒܢܟܦܘܬܐ ܘܒܟܝܢܘܬܐ ܘܒܙܘܥܬܐ ܕܐܠܗܐ. ܘܐܚܢܐ ܟܢܛܪܝܢܐ ܠܘ ܣܒܪܐ ܒܪܝܟܐ، ܠܘ ܓܠܝܢܐ ܕܘ ܫܒܚܐ ܕܐܠܗܐ ܐܘ ܪܒܐ. ܐܘ ܡܚܝܢܝܕܢ ܘܕܟܒܐ ܠܢ ܚܝ̈ܐ، ܝܫܘܥ ܡܫܝܚܐ. ܕܗܝ ܗܘܠܗ ܢܦܫܗ ܡܚܠܦܢ، ܕܦܪܩ ܠܢ ܡܟܠ ܚܛܝܬܐ، ܕܡܚܠܨ ܠܢ ܡܟܠ ܚܛܝܬܐ. ܘܕܣܝܡ ܠܢ ܕܟܝ̈ܐ ܐܠܗ، ܥܡܐ ܚܕܬܐ ܕܟܪܚܡ ܐܥܒܕܐ ܛܒ̈ܐ. ܝܗܘܕܐ ܡܢܝܢܐ 24، 25. ܐܠܐ ܠܘܐ ܕܟܝܒܐ ܢܛܪܟܘ ܕܠܐ ܢܦܠܬܐ ܘܕܠܐ ܠܘܬܐ، ܕܡܩܡܟܘ ܘܕܠܐ ܥܝܒܐ ܩܡܝ ܬܫܒܘܚܬܝܕܗ ܒܦܨܝܚܘܬܐ. ܠܚܘܕܗ ܗܝ ܐܠܗܐ ܚܟܝܡܐ، ܐܘ ܡܚܠܨܢܝܕܢ، ܒܝܫܘܥ ܡܫܝܚܐ، ܐܘ ܡܪܝܕܢ، ܐܠܗ ܫܒܚܐ ܘܫܘܠܛܢܐ ܘܐܝܩܪܐ ܘܪܒܘܬܐ ܐܘ ܐܘܥܕܐ ܘܒܟܠܗ ܥܠܡܣܬܐ. ܐܡܝܢ.